ረብዓት። ሙጅተማዕ ሕናቱ ወላ ሰልጠት ሕናቱ። ሓዳስ መሰልሰለት እት ኤሪ ቲቪ። ረብዓት ጽላል ተወደብዓት፣ ዔጻት ተውሒለት፣ ልባስ ተውሕሽመት። ረብዓት። እንተ ያ ሮሻን ምን ወኪለት ውላድ ወዴክ እምበል ወኪለት አዋልድ እንተ? ረብዓት ውላድ ወአዋልድ ምን ምን ሕድ ፈንቴነ ህይ? መስኡልየት ረብዓ ሕድካ ተሪፈ ወአካንየ ነፈር ብዕድ አትቤልካ ማን? ምን ደብር ጦር መስኡልየት ከብድ ይኮን። ወአብ ረብዓት እንደ ገባእከ ሄል አድሞ ምንከ። ረብዓት። እትለ ናይ ምዔላት ጀወረት እሲት ፈረጅ ኢወዴኮ ምን ገብእ እግል ትርእኒ። አነ ላሊ እግል ሰዓት ወአትኻረጅ ምናቱ በስ። በር ጠን መሰላም። ለበዲር ጻንሐት ምን አስል፣ ሕበር ትበጥር ዶል ወቀይ ምስል ፈትሕ ወተአስር። ረብዓት ተሐርቡ ጋሻያ ምን አክያር ሐሊብ ሔሳስ ወእክል። ረብዓት ክሉ ራፍዓት እት ረአሰ ለዐበ ወለነአሻ። ዶል በአስ ወጸገም ሕበር ለሻፍገት ቅንጸታ። ረብዓት ዐድ ህታ ትረፍዕ ወተአታልዩ። ታርፍ ምን ረብዓቱ አቡየ ይወልዳ ወእምየ ይትዓብዩ። ረብዓት እት ቅሩብ ወቅት እት ኤሪ ቲቪ። ኬትባይ መሕሙድ ዐሊ ሐሰብ። ዳይሬክተራት ዐብዱልቃድር ብሉሕ ወዑስማን ሐሰብ። ረብዓት። ገበይ ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማና ተቅሰበዩ። ማውዝ ዲበ እዴነ። ይኸው ተሓበሉኒ፣ ሰምሰረት ተሓይሰኒ። ባዕላ ቀልባሪ ለበራ ኣታሊ። ስያሐት ሓዋላት፣ ከሽከሽ ሊበል ማለት። እብ ዐገል ንታሌ፣ ዕሽት ውሕዋሬ። ዕዳይ ወስመያት፣ ኤማት ለውቀት ወሐያት። ዳዊ ወባካቱ፣ መሓብር ወአድጋማቱ፣ አጽሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወአጣዕሚቶ፣ ድጉም ሐካኪቶ። ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። አነ ዋሪ አነ፣ አነ እኩይ አደቡ፣ አነ ሐተ ከንፈሩ፣ ሐቆ ትቀጸብኮ በዲር መክሩህ ከበሩ፣ ለትገብእ ወዴክወ ለቤሎ ሊበሉ። ጎማቼ ብትክት ወነሐሬ ስዱድ። أعوذ بالله من الشيطان الرجيم። ምን ትብል ለካ? አድም ባየት ላከፍከች። አና ትላማት ላከፍኮትካ ወተዓውዝ ምየለካ ምሽ? ምን ትራክበካ ሌት? ኖስካ ተሆክና በይንካ ተሃጌ ከዳ ኢድሓንካ መሚ። እለ ጋብል ሌኮ ለቡ ምን ትብል ሰማዕከኒ? ወላ ረቢ ለገርም እትካ እንዲኮን። ህግያካ ርግባ መካይትካ ኩሉማ ሰኒ ያላ። አነ ዮም እሲቼ ሐደኩ። አዑዙ ቢላሂ ሚነ ሸይጣን ረጂም። ምን ትብል? እድንያ ሐዳስ እምቡት ህሌኮ። እግልዬ ትገብእ እሲት ርኤከ ምን ገብእ አስእለኒ። ላ ሐውላ ወላ ቁወተ። ሚ ጀረ ዲብከ ናስር? ረመዳን ወሸሪፍ አዳም እግል ልትባረ ወልትዓፌ ምስል ምን ገብእ ብኡስ አነ ልብል ወልትፋቀድ ወእንተ እብ ቀለቡ ትትከበቱ። ለጀሬት ዲቤ ኖሽ እምረ። እትሊ ረመዳን ምን ሸር እግል እውዓል እንዴ እቤቱ በሐደኮ። እለ ሐብረ ደሐን ኢኮ ወምን ሸር ኢተአድሕን። እኪት ወረቢ አቤ ዋዲ ህሌከ ነዓ እስትቅፋር ብለስ። ደሐን ደሐን ምን ቀድር ስደየኒ። ወምን ኢትቀድር በስ ተሓገለኒ፣ እፎከ ጽበጥ በስ ተሓገለኒ ሌጠ። ስምዓኒ ካሉ፣ ዮም ሚ ቱ ተለፎን አቡከ ሐዳር ምን አባዬ ሱፉር ሀላ ማሚ? አቡዬ ሐዳር ሱፉር ሀላ ወእንሰር ሀላ በስ። እላ ከፎ ትገብእ። አነ ቀረድ ድሩር እበ ሐዝዩ ህሌኮ ኢትተላዜ። በአማን ተሃጌከ ህሌኮ። አቡዬ አድም ለደሚሩ ሳፈረ ወለገሮቡ ህዬ እንሰር ሀላ። ያሪ ሃሽም አድረስኮ ሊበል። እላ ከፎ ትገብእ። ህቱ ወለደሚሩ ከፎ ልትፈናጡ። ለደሚርከ ሐቆ ኢትሓድሩ ለሀርክት ሄርር ወሳፍር ምን ሄላል እት ሄላል እት ክል ምድር ወምን ለዐልከ እተ ፈዳ ምስል ከረ ጁፒተር ወማርስ ወምስለ ወርሕ ለባርህ ወምን ተሐት ምድር ህዬ ሰጥር። ከዘ ደሚር አቡከ ሐዳር በያት ሄራራ ትብለኒ ህሌከ። ኦሮት እናስ እሲቱ ሐድገ ቤሎ። ከአቡዬ ሐዳር እበ ሕድጎ እት ሻቀላ ወለደሚሩ ተሀለከ። ከረ አቡዬ ሐዳር እግል አርወሐቶም ሌጠ ኢኮን ለነብሮ፣ የም አለቡ አራውሕ ለነብሮ። ከአናመ እምበል እሊታት ትራምጫና ሀላ። እሊ ናስር እሲቱ ሐድጋ ወጀኒቱ ሰርተካ ወዳሩ ሸዕተራ። ከአዜ ምስል ሐዳር እንደ ገአና እግል ነትዓርዮም ንሐዜ ህሌና። አዜ እሊታት እንደ አዛምከ ምኑ እንደ ግስከ አቡከ ሐዳር አድም ለሐዜከ ሀላ በሉዬ። እንተ ወከረ አቡዬ ሐዳር ለዘበንኩም ዲብ ኢከሰኩም ተአብዱ። ምን ለሐድግ እሉ ከስስ። ሮቤርቶ አንቶኒ ምን ቤለ መስለከ? Don't give advice unless you asked to give advice። እንደ ኢልትሰአሉከ ኢትምከር እግል ኢትቅልል ቤለ አቡይ። ያ ወለድ ኢትብደው፣ ስማዕ ስማዕ። ሕና ስርዓት፣ ሰዋልፍ፣ እሱል ወሳኢረት ብና። እኪት ሑና እኪትናታ ወሰኔቱ ሰኔትና። አጀኒት ነኣይሽ እቱማም ዲቶም ወዳር ሽዕቱር ዲንቱ ትም እት እምብል ኢነአተቃብል ንሕና። አዜ እሊታት እንደ አዛምከ ምኑ፣ ያላ ጊስ፣ ጊስ ከአቡከ ሐዳር ነቃምቼ። አቡዬ ሐዳር እሊ ከበር በዲር ሳምዖቱ ኖሱ እግል ልምጸካቱ። እንቱም ላኪን ህዳይ ኩንትራት ከምቱ ትፍሁሙ ይህሌኩምኒ። ትትፋቴ ወትትሃዴ፣ ምን ትትሳኔ ትትናበር፣ ወምን ትትአኬ ትትፈናጠር። አድንየ ዶል ጸብር ወዶል መዓር ተ አቡዬ አድም። ያሬ እንተ ወከረ ሃሽም አፍካርኩም እሊ ጋር ምንጌ ትላዕደለት ናዳኩም ማይ ተስምዐ አቡከ። ናስር እት ዕቡቱ ምን ኢተሀሌ ወኢሐድገያ። አደ እንቱም እዶም ምኖቱ ብዕደት ለሐዜ። ወህተ ትጊስ ከም ራያ በክተ ብዙሕ ፋኢሕ ሞዳያ። በላ በላ። ጅና ሰኒት ለካ ማ ገብእ። ያ ብት ንዒ ሎም ጅምዓት ስምዒ ብለ ጅምዓት ማጽአም ክሎ ስምዒ እስከ። ወብላ ዕዳም ኣለውኪ ሽፈጊ። ወለ ጅምዓ ለፈጡር ቤለውኩም ሚ ተአኸርክን ምኖም ሽፈገ ሽፈጊ። ስብሓንላህ። መሐለት አለ። እሎም ውላድ ተብዕን ለልትበህሎ ናይ አባን ተብዕን ቶም። አወል ክም አርጸት ፈርፍሩከ። ወሐር ሄኒ ክምሰል ክታን ደምከ ጨሞ ምንከ። ወአኺረን ክምሰል ሕንጁራይ ነከክሽ ወድቁ። እለ እዲነ በስ ምስል ወድ ተብዐት ኢትትነበር። እኮ ረከብና። ሰሚ ወደውኪ። እንቲ ወለት ክንዶል ተህደይ እንደ እብለከ ዐልኮ፣ አዘ ተልሀው ዲብኪ፣ አምዕልክ እናስ ዎሮት እንደ ተአቢ፣ አደ መፍቶ እኩያም ገእኪ። ሐልተ ሙ ትብሊ ሌኪ? አነ ሚ ገእኮ ቤኮኪ? ሰብ ተብዕን ተልሀው ዲብየ ትብሊ ዐልኪ፣ ኢትስተሪ ምንዬ እስእሊና፣ ዲብ ዶሉ ገለ ግንውዴ። ሐልቶ፣ አነ ሚ ጀሬት እቼ እቤ? እንቲ ኖስኪ ደሐን ህሌኪ ሚ ገእኪ? አትባዳይ ኢዘሙ ምኑ፣ ሳልመት ህሌኪ ማሚ። ሰብ ተብዕን ትብሊ ወበይንኪ ትትሃገይ ዐልኪ ማሚ። አልሐምዱሊላህ፣ ሐተ ጋብአት ይህሌኮ ሐልቶ። ላኪን ውዳይ አዳም አትሓረቀየኒ። እሊ ናስር እግል ዓሻ ምስል አጀኒተ ሐድገያ። አዜ እሊ ዋጅብቱ፣ ዋጅብቱ ሐልቶ። እሲት መብሩከት ወዓግለት ወግርም ከፎ ትትሐደግ? ሚኒ፣ ሚ ትብሊ ህሌኪ? ናስር እግል ዓሻ ሐድገያ? እንሻአላ ረቢ ኢሉ ነስሩ። እንሻአላ ክልቀት አንሳይት ትእበዩ። ወሕርመት ሐሪመት ትጻገጉ። ወአት ወንአት ኢልብቃላ እግሉ። ጠሊት ወብግዕት ህተን ኢልድራራ እግሉ እንሻአላ። ወምን ረሐመት አንሳይት ኢልደረር። ሐልቶ አስተቅፍሪ። መርገም ሰኒ ኢኮ። መርገም በስ በዐሉ ለቀብል ቤሎ። ወሐር ሄኒ፣ እት ሄለ ሻር ረመዳን ሰኒ ግትጥዒ ህለ እግልኪ ሐልቶ ሚ ገእኪ? አስተቅፍርላሂ ልዓዚም፣ አማንኪቱ። ረመዳን ወሸሪፍ፣ ሸር ኬር ወበርከት፣ ሸር ረሐመት ወስምሓቱ። ረመዳን እብ ሕድጎ ፍንጌር ልትከበቶ ሀላ፣ እሲት ምስስ ጀና ክፉ ትትሓደግ። ጦብ ያላ፣ ጦብ ያላ፣ ጦብ ያላ፣ ወላ ሰብ ኣብ ሕድጎም እዩ ትቤሎ። ሰላም ዓለይኩም። ዓለይኩም ሰላም። ወዲ ጆከር። መርሓባ፣ መርሓባ። ሰኒ ውዕል። እሊ ሸህር ሸህር ረመዳን ሰበት ቱ፣ ባባት ኬር ልትፈታሕ። አነ ሰኒ ክትድዐ ህለ እግልከ፣ ወዋጅብ ቲ ሄኒ። አዜ ለሰበብ ብዙሕ ቱ፣ ለአዳም ልብሉ በህለቼ ቱ። ሰሮም ገለ በዘረት ልብሎ፣ ወሰሮም ህዬ ገለለት ልብሎ። ናስር ዛሬ ዳሄ በዓል ሚቱ ከዓይስ ወማይስ። እምበል ሰበል ለሐድግ ህዬኒ፣ እብ ቃኑን ወእብ ሸሪዓት ወእብ ፍትሕ ቤት አብ በስ እግል ልጸበጥ ሀሎ። እንትን ምከሰክን። ወሐደ ሳይኮሎጂ ምን ልብል መስለክን? ምከሩኒ ሊ ቤላ ኢትምከር፣ ወሐብሩኒ ሊ ቤላ ኢትሐብር። ከም ጭንጫይ መረቅ እት ኢድ ጋሪትካ ኢትጠራቀሽ። አቅምት ወሄርር ወሸንኪ ምን አሬር ልብል። አውለ እንተ ስምዐኒ ካሉ። ሕነ ገቢልና እብ ሳልፍ ወዐገል ቱ ለንትናበር። እንተ ላኪን እሊ ሽንኩይ አፍካርካ ለሃሽም ምን አውሮጳ ለአምጸዩ ረአስነ ኢተአድር እቡ። ሕነ ለትባእሰው ነትዓሬ ወእብያም ነአትባሬ፣ ማልና ማል ሕበር ወአፍካርና አፍካር ሕበር ቱ ግተአምር። ከመ አውሮጵዩን አክላብ ወደመሚት ለለወርሶ ክምሰሎም ይሕነ። ሕነ ለለወርሱ ፍክር ወዐገል ቱ ወበስ። ወለ ምራድ ህዬ አዳም ምን ለሐዴ ሐድግ ወምን ለሐዜ ሀዴ ወምን ለሐዜ ፈቴ ወምን ለሐዜ ለአቤ። እለ እድንየ ሰማን ተ ወሐቆ ሳምን ዐረጆት ንበር ዲባ እብ ሪሐት ወነጎት ልብል እለ ሃሹ ፊሎዞፊ ቱ ኢተአምሩ ወለ? ያ እንተ ካልእ አነ መስነ ሃሽም ወልየ ሰበት እንታ ወለት ዐድ ሰኒ ወገልገላይና እግለ ሐዘ እግልከ ዐልኩ። አደ ላኪን አፍካርካ ክእነ ሐቆ ገብአ ምኒና ወኬን በስ ሕደ ትወነወክ ምኒና። ሃሽም መልሀይካ ተከደኑ ልሕደ እካ። ወመን ሐሮ እግል ቤለኩም? አና ዕንቼ ኖሱ ተቃምት ወልቤ ኖሱ ለሐሬ። ወሐረ እንቲ ነጃት፣ እብ ሕድጎ ጸርከ አክል ሐቆ ሐመምኪ፣ ሕድጎከ ሐቆ መጸት በስ ህልቅ እግል ትብል። ጊስ ባልዕ ፋል። አባይ ለትሐደግ ማገጊት እሉ ትሃገሌከ። አወል ልሸር ሸር ረመዳን መጸና ሊኮኒ። ሰኒ ትሃገ። ኬን በሉ ለሃገጊት መንከ። እንትን መት ሄለ ረመዳን ተሐሜን ሌክን ማሚ። ጋራቱ እግሉ ከስስ አፋፉ ክን ይጸብጠንት። እንተ ሕፃን ኢተትሀደው ኢተትሐጸ ትጥበጸካ። ወናሁ ጊስ ምኒና። ለመልሀይካ ልዑል ተሐዘ ህሌካ የሀለ ዲብ እለ ቤት በስ ጊስ። ረአስና ይተዱር ዲ። ምን ኮርት። ጊስና ምን ኮርት። ሐንዋ። ወላሂ ገድም ይኸው ሕነ ያኒ፣ ያ ረቢ እንሻላ መላኢከት ተሕደረና ወምዓል በኪት ለውዕለነ ረብል ዓለሚን። አሚን፣ ወረቢ አሚን፣ ኸይር ልህዴን እንሻላ። አሚን፣ አሚን። ረቢ ኸይር ልህዴ። አሚን። መለይ ናስር። ስብሓንላ ቃድር ያኒ ሚቱ እንተለ እሲት ሚቱ ምራክበታካ ከትሐድገ ህሌክ። ለረክበተኒ ኖሸ እምረ። ድብድብትት ከብዳባታ። ወሊ ህግሌ ከስስ። ናስር፣ ምትገብእ ሌከ ወምትራክባካ ሌከ። ሕነ ለተን ሀድግሬና ዓይለት ወዓይለት ክፋል ናይ ለምጅተማዕ ተ። ለእሲት ምንገ ወላትናተ ወላ አጀኒትከ አጀኒትናቱ። ምን ሕድጎ ለልትረከብ ኼር ሄኒ ሴመ አለቡ። ረቢ ፍራህ ወአጀኒትከ ወዳርከ አክብ። ለአስባብ አስእለና ግቡእ ምን ህሌከ ግና አርትዓካ ምናቱ። ወእንታማ ጋ ከም ገለ ዛልም ግና መሓካካ ይኮን ሐቅ ግና አፍግር ምንካ ትሕና። አዮ። ሕድጎ ውህዳይ እግልየ ከስስ። ዐቅድ ሄናዬቱ። ኩል ዋጅባተን እትመምኮ ሓድገ ህሌኮ። እዘ ምትብሉን ህሌኮ። ሕነ ረቢ ፍራህ ኮፈት ከይድ ህሌከ ምትረክበከ ህሌ ትምለከ ህሌነ ናስር። ዐድ እብ ሕበር እብ ሆርያታት ወጎልያታት ሃድግልካቱ ማሚ። ሕነ እብ ሕበር ነትሀዴ ወፍንጌር መጠ ምን ገብእመ ወከይ ሓል ምስል እንገመ እምለከ ህሌነ። አዘ እንታ ነብር ኤለ ምብላስ እንደ ትቤ ከትበልሳት ናሌከ ህገ ማሕበር ታለናሱ። እስቲ ስብስስ ጅናሃ ወእብ ተመኒት ለሃዲሃ ከ እምበል ሰበብ ሐደኳ ትብላና። ንዓ ሸይጣን ዓውዝ ወዳርካ ኢትሽዓትር ወአጀኒትካ ኢትአየትር። ሆርያታት ወጎይላታት ናይኩም ቱ። ዐቅድ ሄናዬቱ። እትለ እደዬቱ። ጎይላ ምን ተሐዚ ሄኒ መዘይፋ የመጠቱ። ስብሓንላ ቃድር፣ ስብሓን። ሕነ ዘ ሰብ ዛራት እንደ ገአነ መደይፈት ግጣምጠነ ከግትደይፈነ። ረቢ ይትፈርህ ልህግያት እንደ ትበትት ሃገ ይሌከ። ረቢ ፍራህ፣ ረቢ ፍራህ እምለከ ህሌነ። እሉ እሉ ትወደ ህሌከ፣ ኩሉ ረእሱ ይሓይሰካ ንሰምዐነ ህሌከ። ሚቱ ለመሻክል ልቱ ልብጽሐኩም ሀላ፣ እሉ ምን ተስእለነ ሕናመ ናይናተ ወወዴና ሰምዐነ ህሌከ። ወምን አመረ ያዕነ እንታመ ትገብእ ይኮን ለግቡ። ያ፣ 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 ያ። ሐዳር፣ ኢትኽላጥ፣ ግቡ ይኮን። እሉ ዋድያይቱ። ሕነ እግሉ ነአምር ወእግላ ነአምር። አዜመ ለዐገብ ምኑ ይቀት ምንጌ ምነ ኢኮን። አበደን። ተሓይሰኒ ቤላ ምንጌ እለ ጎማትና ንሰምዓ ካ እት ኼር ለአቅብል። አዮ። ኢፋልየ ቤላ ምንጌ ሕነ ምነ ዐድ እንሳቆቁ በስ። በስ። ሰምዐነ ሌከ። ረብ ልዓለሚን ሕሉለ ዲቡ እንቱ ለልአቢ ሓጀት ህሌት ምን ገብእ ሕድጎ ተ። ሳምዐነ ህሌከ? ሕድጎ ነሲበቱ ሰኒ ኢኮን። ሳምዐነ ህሌከ ማሚ? አዘ ለህግያነ ናይነ ሕነ ለበርናምጅነ እለ አድም ልብለካቱ ህሌከ። ወእንተ ህዬ ያኒ ተሐይስየ ምን በዐላተ። አነ በጋ ውሒዝ ለዐል ምን ገንሕ ከእብ ስጋደት ምን ልሸወር፣ በሐር እንደ ነሽፈት ከእት ጋድም ምን ትትበደል፣ ዐስተር እንደ ተሀርበበት ከተሐት ምን ትደሀር፣ ኩሉ ረእሱ ዲብለ እሲት ላይ አቀብል በስ አነ። አይ። በስ። አዑዙ ቢላሂ ምን ሸይጣን ረጂም። መለይ፣ ከግድም ወስቃቅ በል ወሸናቅ ዲኮን ብትኩቱ ለዳግመ ለአሬና። እሰምዐኩም ህሌኩ። ለትቡላ ቀደሜ ቦል። አዘ ግራዬ ትትሃጎ። በስ። በስ። ደሐን ቱ እንታ ደሐን። እሉ ትርአ ህሌከ በስ ውሒዝ ሮራ ትሰምዐነ ህሌከ። ኬን እተ ጋድም ትከረ ምን ገብእ በስ ማይ ሸራባት እግል ልግበእ ተካን እንደ ይባጠ። ደሐን በዲፍ ናዩ። እንደ ይትሻቀል እቡ እንታ። እንደ ይትሻቀል እቡ። ለነፍስ ታ ኪት ይትፈተገታ ሖጋ። ኪት ተቤና። ሕድጎ መንፈት እዩ። ኪት። ስምዓ ነዋነ። እለ ዓሻ ምን ሰበብ ተሐደገ? ሕዝት ብድሕት ሚ ብክን? አትጋይሰ ሳበት እለ ኸበረ እግል ንድለ ኢቀደርነ። እግል ዓሻ ሐዋ እግል ናስር ነዉ እግል ህለው ሰማዕነ በስ። እሊ እናስ አዋልድ ዕንቱ ቀየሕተ። ሐተ ክእነ ክም ሰልመተ እሽለማልም ራክብ ሀለ በስ። ከምሰለየ ወረክባ ገዱ ወብሶት ወዜደት ሐዞቱ። ሕነ ላቱ መለይ ለከበር እብል እሉ ተብለ ህሌክን ኢሰማዕናሁ። ከመ ሰማዕከ እስእሊና። ለእሲቱ እሙ ዳገነት ቤሎ። ወናስር ህዬ ምን እሲቱ እሙ ቀርበቱ። እሲት እሲት መጽእ ምና፣ እም ላኪን እም ኢትመጽእ ምና፣ አና እምዬ ትቀርበኒ ቤለ መለይ። እለ በስ እደን ወሳተ ግተአምረሃ። ሰልመ ረቢ ፍሪ። ምን እሙ እም ዕያሉ ትቀርቡ። ሰምዒኒ ህሌኪ? እሙ ሀይ በዲር ሐዞታ ነስአታ ማሚ። ህቱ እናስ ምን ገብእ አፎ ይአትፋሀመየ? እግልሚ እሲቱ ሐድጋ። ሕድጎ እም ዕያል እግል መጅተመዕ ደማር ቱ። ለሰበብ ህዬ እሊ እግል ልግባእ ኢቀድር። አነ ላተ ሐልቶ። እናስ ታጅር ከም እሊ ናስር ምን እረክብ፣ ምሽ ሕደገ እሙ ሐልታቱ ከዐማቱ ሕቃብ ወክባብ ወገእኮ እግለን። ማእኬት ዲባ ምነ ጣዕመት ዘንቢለ እንተ መልአልሃ መጽእ ለዐለ። ሰልመ ምትገብኢ ህሌኪ? አንሳይት እንድ እንቲ ሕድጎ ትተምነይ እግላ ህሌኪ? ሰልመ እድንያሃ ድርጻቱ። ህዳይ እማ ሌጠ ትቀይሱ። እንቲ መክልቀት እንቲ። ሕድጎ ሰኒ ሐኮ ገብአ፣ እግል አብ ሕሴን ግረ አላ፣ ኩሉ ረእሱ ኢተትዓርዮ መ። አላ መለይ፣ አነ ሕድጎ ኢተምኔኮ እግላ ወሕድጎ ይፈቴ። አነ በስ እተ ማሉ ትገሀፍኮ። ናስር እማሉ ወእብ ጀላሉ፣ እበ ክቡድ ሜዛኑ፣ እሙ ከፎ ትዳገነ። ወሐረ አነ እት ማል ምን እትገሀፍ፣ እት ገበየ ትገሀፍኮ ሰምዐኒ፣ ሌክን እለ ኩለ ዐለም እት ጀላብ ማል ተማምሕት ተሐርድ ወትቀትል ህሌት። ወእሉ ኩሉ ለድወል ሕድ ጀልፍ ትርአያሁ ይህሌክን፣ አስክ ለሔዋን ለድቁብመ ለምኑ ለሐመ እግሉ እንደ ቀትለ እት ግቡ ለአትዩ። አዘ አነ እብ ረአየ ላቱ ብእሸ ብሎ ሰእቼ ምን ትብሉ ሒሰየ በስ። ዓይላት አማል ኢትትነደቅ ወሰልማ። ሕሳን ለነብራ። ማል አምበል ሕሳን እሳት ቱ። በሪ ህሌኮ ምንከ አነ በስ። ዐሌከለ ሻም ለቅመት ገብእ መልብሰት፣ ቤት ገብእ መዕስመት፣ ጸጎት ገብእ መራሕመት። አዜ እትለ ሐያቼ አነ ራክብ እንዲኢኮን ሓግል እልትሐለ ላቱ ሳምዐት ይአነ። አነ ኬርየ ፈዳዲ፣ ማሉ ስርቱክ ወባዲ። አነ ኬርየ ወመርከ፣ ሀይብ ዲቦም ወማጤ። ሐመድ ዐሊ ገንደላ፣ አነ ኬርየ ጀንፈላ። በኑ ገይስ ከምራዩ፣ ባይት ኢኮን ጋሻዩ እት ልብላ አዋድ ወሶምያ ሳምዓት ይእንትን። ሰልማ፣ ናይኪ ሳምዓመ ህሌና። ሕና እግል ዕረብ እጉሳም ህሌና። ወእንቲ ራየት ሕድጎ እንበልብል። እነ ሽማግሌ ተአነ፣ ከግድም ረቢ ርዝቄኪ ራካ፣ ረብያ ሐዳር ድባገነ እንትን። ረቢ ሰደና፣ ኢንሻአላህ። ስተይ፣ ስተይ፣ ስተይ። ነጁ ወለት ክቡድ ቀጢን ወለት ሰብ ሰኒ እብ ኩሉ መቃይስ እግልዬ ትገብእ እንቲ። አነ እግል መስተቅበል ሐሬኮኪ። አነ ወእንቲ ትፋሀምነ ምን ገብእ ሐር ዐድ ነስል። ባረከላ ፊክ ናስር ሐውዬ፣ እግልዬ ምን ሸናህከ። ላኪን ሐተ ሱኣል ብዬ። ክም ምራድኪ ትሰአሊ፣ ማል ምን ተሐዚ ወደሀብ ምን ትሸነሂ። ቤት ግርም፣ ድካን ወመጥዓም፣ ንዋይ ቀምቀም፣ መሊከት እግል ኢዴኪቱ ኢትተምተም። አና እግል እትሀዴከ እቀድር፣ ምሽክለት አለብዬ። ረቢ ልባርከኪ፣ ሓይሰት ምን ስናታ መንበ ሐዋታ፣ ለድካን ኖስኪ ጸቢጡ፣ ወላ መጥዓም አነ ህሌኮ ዲቡ። ወእንቲ ዳርሰት እንቲ ኢኮኒ፣ ለሕሳባትመ ኖስኪ ትወድዩ። ወምን እሊ ህሌኮ ዲብ ሽቅል አፈግረኪ። ናስር ኢትሽፈግኒ። ሻፍግ ዕውር ወልድ ልብሎ። ለእሲትከ እግል ሚ ሐደግከሃ? ቆል ዋላ ወሐድ። ላኬን ቤላ ኢትነፍዕ። ዙዕ እቡ ልብያ ቃርሐት እቼ። ሸረፍ እናስ ኢተአምር ወሰኔት ኢትፈቴ። ናስር፣ ለአማን አስእለኒ። አማን አሰአልከኒ ምን ገብእ፣ አነ እግል ታዴከ እቀድር። ኢሰረረተ ላኪን አነ ወእንተ በስ ጸሪሕነ። ጽንሒ ረጁ፣ ለአማን አስእለኪተ። ህተ ላቱ እኪት ይዐለት። ላኪን እኪት ሐቆ ይዐለት ግርምት ሐደገት። ለአማን አስእለኒ። ህዳይ ላቱ እመን ወድ መን። አብሽር። ህተ ትበይ። ከተ ላቱ ህተ ወላዲት አዋልድ ገብአት። ሽፍር ምን አዋልድ መልአቱ። ስሜት አለቤ ወዴተን። ኬርየ ወበርከቼ ምንኪ ስኢ ህሌኩ። ውላድ እብ አሰር አሰር ወለድኪ እየ ምን ገብእ፣ ክመ ንኡሻይ ሐንቀቀኪ። ነጁ ጥዕም ስሜታ ወሰኔት ምኔታ። እላቱ፣ ከእለ አዋልድ ከመ አክል ለዐት ምን ከላት ኖሳ ሸቄቱ። ሐርመ አነ አዋልድ ወለድኮ ምን ገብእ፣ ልትሐደግ ቱ በዳ። ሹክራን። ጌስኮ፣ ጌስኮ። ነጂ ረቢ ፍርሂ፣ ሚ ትወዲ ህሌኪ? እንቲ አዋልድ ኢትወልዲ፣ ዐማትኪ ወሓልታትኪ ውላድ ዋልዳ ዐለያ። ረቢ ፍርሂ፣ ረቢ ፍርሂ ነጁ። ንዒ ስምዒ፣ ስምዒኒ፣ ስምዒኒ። ሰላም ዓለይኩም። ዓለይኩም ሰላም። ሓልታ ከፎ ወዐልኪ? መርሐባ ነጃት፣ ሰኒ ውዕለት። ከፎ ወዐልኩም? መርሐባ ሕልብየ። ዮም በሸራት በሸራት እበ ማጽአትኪ ህሌኮ። እብ ኬር ልበሽውኪ ሕልብየ። በሐሸ ነጅሐ ወሰበብ ሕድጎ ናይ ዓሻ እንደ አተድሌኮ ማጽአትኪ ህሌኮ። ብራቮ ዓለይኪ፣ እንተ ዳጊም እየ ሕልብየ። አወል እግል ናስር አነ ከም እፈትዩ ወእግል እትሀደዩ ክምሰልቱ አሰአልኩ። ወህቱ ህዬ ሀከማ ሀከማ እግልዬ። ወእሲትከ እግልሚ ሐደግካ ከም እቤሉ ህዬኒ፣ እሲቼ አዋልድ ሌጠ ሰበት ወልደት እቡ ሐደግኳ ቤሌኒ። ጦብ ያአላ፣ ጦብ ያአላ። እላ ኢትገብእ ወኢትጸንሕት። ዱባ ልርኤ። ወለት ወሕጻን ዛቱ ምን እናስ ቱ ማሚ። ህቱ ሐካይም ተን ለአምሩ ሓልቶ። ወሊ እብ ቀሊል ለልትአመር ጋር ኢኮ። አዘ በደል እቡ ነሀድግ፣ እብ እጅትማዕየ ምን ነሀድግ ሰኒ ቱ። የብ የብ ገዳምኪ። እሊ ሰብ ለፈናደታት ላታ አዋልድ ወልዶ በስ ሌጠ ቤ። ምኑቱ ጋራ ዓሻ። ሓልቶ ለሰበብ ናይ አንስ ትብለ እንዲኢኮን፣ ናዮመ እግል ልግባእ ቀድር። ምናተ እሊ እብ ዕልም ለልትአከድ ሌጣ ቱ። አነ ጅውከት ወለት ዕስማን ይአርኤክዉ ምን ገብእ እግል ትርአይ ቱ በስ። አዜ ዲበ ሕድጎ ተአይድ ለዐለት ሳልማ ዲበ እግል አተስል ቱ። እንታይ ህሌት ለሞባይል ጽንሒ ምነ። ዲበ እንደ እተሰልኮ ገዳምኪ ጽንሒ ምነ። ሀሎ ሳልማ። ሀሎ፣ መርሐባ ሓልቶ። መለይ፣ ከበር ሕድጎ ናይ ዓሻ አመርናሁ ወደሌናሁ። አዋልድ ወለድኪ ቤላ ክባ ሐድገያ ቤሎ። ደለ ወለት ወልደት ህዬ እግል ትትሐደግ ቱ ቤሎ። እንቲመ ተአይዶ ዐልኪ መለይ ዳለይ በስ ከጽንሒ። እላቱ፣ እላተ ለባ ሐድገያ፣ ደቦ ለርአ ናስር ሐኮፍ። አዋልድ ምን ወልድ መእኬ ዲቡ እምበር ኬር ወልዳ። እላ ምን ገብእ አነ በስ እት መጦርክን ህሌኮ ኦሮት ዕቅብ ዲባ ግና አብጥሮቱ። ደሐን ቱ ደሐን፣ ማይ ሕፉን ለኢትከዐ ዲቡ ብሩድ ለአመስሉ ቤሎ። አዘ ህዬ እግል ተአሚረ እንደ እበ እበ እቤለኪተ በስ። ደሐን፣ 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 እትሊታት ኢትግብኢ። አነ እተ እሲቱ እንደ ጌስኮ፣ እተ መሕበር ናይ አዋልድ አንሳት ዲቡ ሽከዩ እግል ኢበላቱ። ደሐን፣ ደሐን፣ ኢትሸፈጊ፣ ሕነ ኖስና ሓስባም እግሉ ህሌና በስ። ደሐን፣ ደሐን፣ ለበሰርክን እግልክን ልግበእ፣ አነ በስ እት ኦሮት ዕቅብ እግል አብጥሩት ሀሩርየ እግል አፍግር ዲቡ ትብለክ ህሌኮ። ከላስ፣ ከላስ፣ ደሐን ወዐሊ። ሰኒ ወዴከ። ለከበር እንደ ነሽረቱ መሕበር አዋልድ አንሳት ሰምዐያ ምን ገብእ፣ ከሳር ብዙሕ እግል አክስራኒ ቱ፣ ወየምክንመ ለአሰጅናኒ። ያ ረቢ ዕቁል ዘነበን ወቃብል አሰረን ውደየኒ። ሐንቱ ነጃትመ እቤት ምን ገብእ ብዕደት ይሐግል። እንደ ህዴኮ አጀኒቼ እነስእ ምነ። ወከለኡኒተ ምን ገብእ ሄኒ ህቶም ወእሞም እተርኮም። አነ ሐማረጋ በዲር ሐቆ ቤለ ኢለአቃብል። ሰላም ዓለይኩም። መርሐባ ዓለይኩም ሰላም። ናስር። መርሐባ። በዲር ነቅረት ዐስተር ወዮም ቅርድ ምድር። እንታ እለ ወረቀት እለ ተስተህል። ናይ ሚ ተ? እንተ ጅነ በስ ሰባብ እንተ ይኮን። እለ ወረቀት ምን ፖሊስ ተ፣ ሸክወት ተ፣ እተ ለትበህልከ አምጸእ። ሄያ። ከሐዳር ምዶል ቦሊስ ቃየረ? አቡየ ሐዳር ፖሊስ ናይ ሸዐብ ቱ። እብ እሱር ረብዐት ወአፍተሐት ቤት አብ ለሐክም። አነ በዲር እት መጦርከ ዐልኮ አቡየ ናስር። አዘ ላኪን እብ ኪደት ጀንደር ሽኩይ ህሌከ። ወለዳኛ ህዬ አቡየ ሐዳር ቱ። ሚ ቱ መንደር ልቡል ህዬ? አነ መንደር ይአምር ወገደር። እንተ እሲትከ ወለት ወልደት እንዴ ትቤ ሰበት ሐደግካሀ ሐቅ አንሳት ኪድከ። ወጀንደር ህዬ መሕበራይ አካነትከ ዲብ ሙጅተማዕ ለለሐብር እሱል እጅትማዕየት ቱ። አዜ ሽኩይ ህሌከ፣ ትወከል እከ። አላ ትግበእ እት ለዐድ እሊ። ሄያ። ሚ ተ ለዲቤ ጃሪት ህሌት? ሄያ። ሓዳር። ጉምለ። መለይ ናስር። እንተ አወል ስብሓን አላህ ቃድር በስ ያኒ እኩይ ወረበ እብያዋ ደሌከ ሰማነ ሌከ። ሕነ ላኪን እግል ሰኔት ወለ ሰነት ካምለት ግራከ ምን እንገይስ ኩሉ ርእሱ ያኒ ተዓብና ወፈተርና እግል ኒበል ኢኮን። አዘ እንተ እኩይ ወረበ እብያዋ ደሌከ ሰማነ ሌከ። አዘ ሼጣን እንደ ዓወስከ እለ ዕያልከ ተዓረ ምስለ ብለሰ እምለከ ህሌነ ሕነ። እለ ህዬ ሕነ ገድም ናይ አክር በክትከ እንደ ነስአካሀ ትናፋዕ እበ እምብል ህሌነ። በስ እሊቱ እግሉ ትላኬናከ። ሐሬ ስብሓን አላህ ቃድር አዳም እት ሄለል ረመዳን ወሸሪፍ ልትዓፈ እንዲኢኮን ኢልትበአስ ወኢልትፈናቴ። ረቢ ፍረህ ወልብደ ናስር። ስምዓና ሓዳር፣ ለሸይጣን ምነ ሸካንየ እንደ ሐልፈ እተ መሸንገል የጽዑን ሀለ። በስ። አዑዙ ቢላሂ ምን ሸይጣን ረጂም። ለውሒዝ ለዐል ምን ይተኬ፣ ኩል ርእሱ ይበልሰ ቤለኩም። ረመዳን ህዬ ቀደሞ ሓድገ ሰበት ዐልኮ ኢለዝመነ። በስ። ናስር፣ ናስር፣ ነዓ ተዓደል አቅብል። ሕነ ሕቁቅ ነዓሸ በና እግል ንትሃጌ ህሌና። ዓሸ ሐቃ እብልሃ ኢስርዕ ወእብልሃ። እት አዋልድ አንሳት ግትሽኬካ ቃድር ወመሐከመት ህሌት ውታመ ቃኑን አቦይ ነበሮይ ወለሴ መሓቀ ንረከ ህሌና ሐቂቀት። አዜ ነዓት እዴና ክረው እና ስማዕ። ወሕና ሄነ ቀሊላይ እንደ ወዴናትካ ወእንደ ከሳር ቀላል እንደ ወዴና ዲብካ ምስዕለ ያልካ ነአትባሬካ ውሎ እምበልስ ዲብካ ተለላ እምብል ህሌ። እቤለኩም ማሚ፣ ለውሒዝ ለዐል እንደ በለስኩሙ፣ ዶል ለማዩ ርሽመት እምባሴረ ዶል ለሰቴ፣ ለዶል ለበልሰ። በስ። መለይ እንተ ያኒ ለሼጣን እስከ ዘበስ እተ መሸንገሎ ሀለ ለናስ። እለ ገብአት ምን ገብእ ህዬ፣ ሕነ ቤት አብ እንደ ጀማዕና፣ እበ አፍተሓትና እቡ ግትትፈረቱ። አብ ሕሴን፣ እሊ ፍርድ ናስር እነሆ። እንትን ፈታሁ? ከሚቱ ያኒ፣ እንትን እተ ማሕበር እግል ትሽከያሁ ተሐዝያ ሌክን? ሕነ ዓሻ ግና ውክልት ህሌት። ወሕነ ህዬ ናይናተ እንወደ በስ። መርሐበ ብክን። እንተን ተሓይሳኒ። እምበል ደሀብ ወልባስ ትብላኒ። ጋል አጽብሕ ብክን። ሾክረን፣ ሾክረን። ምን ፍርድ ሐዳር ምን ነጄክናኒ። እብክን እግል እትፈረድ ቃብል አነ በስ። ከስምዐኒ ናስር፣ እንተ አዘ ያኒ በደል ፍርድ ሐዳር፣ ፍርድ እለን እትዬታት ሐይሰኒ ትብል ህሌከ? አይወ። ምሽ? ከትገሴ ሕነ ሕሰብ ሽውየ ፈክር እብለከ ህሌነ። ሓጀት እለ ኢደለ ዲበ እግል ኢትትከሪ። አነ በስ እበ እግል እትፈረድ ቃብል ህሌኮ በስ። ቃብል ህሌኮ ወድሐንኩም። በስ። ከገድም ተሓቱ። ደሓንቱ። ከገድም ተሓይስየ ምን በዕላ ተአድም። መለይ እም ሕሴን። እንትን ያኒ በስ አዘ ጾርክን ጹረ ወፍርድክን ፍረዳ። ከላስ መርሐባ። መርሐባ። እሊ ክታብ እሊ ቅየም ሙጅተማዕነ ብዲቡ። እሱል ነባሪነ እብ አማን ዓድልቱ። አነ እተብዑ ለዐልኮ ሐቅ ሕርየት ኦሮፒን ምን እጅትማዕየት በራቱ። ሕርየት ለሕርየት ለኢትገብእ ኢትነፍዕ። አዜ ከምሰል ክልብ እግል ትንባሕ ምን ተሐዜ ንባሕ ትትበሀል። ምን አዳም እት ከልብ ወምን ከልብ እት ሀበይ መትቀያር መጽአ። ያ ለጢፍ፣ ያ ለጢፍ፣ ያ ለጢፍ፣ ያ ለጢፍ ዓዳትነ ቃሊ ወርከ ምኑ ለመድ ባሊ። ካሉ መለይ ሓሽም ወድ ሐዳር ወድለ ፌርዳይ፣ ከረቡከ ሐዳር ከልዕት ርእሶም ሳበረ፣ ፍርጃ እንሳት ነስአያሁ ደሀብ ሀይበን ወእሳራሕ። እንቱም ህዬ ፈሸልኩም በስ። አላ ዐሙ ናስር፣ እንተ ህንጡጡል ህሌከ። ስሕበት ኦር ግራቪቲ ሐቆ ረከብከ እግል ትትከሬ ቱ። ለሰረረተ ላኪን እተ ሰመ እግል ትትነፌ ቱ። አነ ወታክያት ዐስተር ወድ ምስማር ምድር አነ። ቀዋኒንኩም ወአፍትሓትኩም ኢለዝመኒ። እግለ ክርር ቡቱ በስ። እንተ ህዬ በስ እብ ቅሩት ከዕበ። ያረይ ፍርድከ በስ እት አንሳት ሐቆ ገብአ ተልገት ተትከሬትከ። አላ ዐሙ ናስር። መለይ አድም ሕነ በስ እለ ምሽክለት ናስር አትላሀበተነ ይኩን መለይ። አዘ ሚቱ ያኒ እለ መሕከመት ከረም ሕሴን ከፎ እግል ትፍረቱ ትብል እንተ? ወላሂ ምድሬን ላኪን በስ አናድል እሲት ለአራድያ ከደሀብ ወልባስ ጣልባ በል ብዕድ ሚ ብሂል ላውዳ። ወላሂ እሊመ በርዱ ህግያቱ። ላኪን እለ እሲት አነ እሊ እናስ ይሐዝዩ እሊ ጀኒቱ ልንሰእ ምንዬ ትበ ምን ገብእ ህዬ፣ እሊመ ያኒ ወቃ እሱ ተዐድ ልትወረጥ ቱ። በስ ሰላም ዓለይኩም። ዓለይኩም ሰላም። መርሐባ፣ መርሐባ። ሰላም። ኣርሕብ መለይ፣ ቀደም በል። አልሐምዱሊላህ፣ ርሓብ ርኩብ፣ ርሓብ ርኩብ። መርሐባ። ርሓብ ርኩብ። እተ ማ ወዐድነ ማጽአም ህሌነ። ለእትየታትኩም ፍርድነ ለአስእላነ እግል ንካርጀን። ወግሩሽ ምን ለሐዜ እሊ ቱ በስ ካላስ። በስ። ዱሉይ ህለ። ህሌ። ከገድም እትየታት ግን ንትላኬን። እም ሕሴን፣ እም ሕሴን መለይ፣ ያኒ ለፍርድክን እንደ ጠብዐትክን ምጻእ ለእናስ ማጽእ ሀላ። ሰላም ወዓለይኩም። ዓለይኩም ሰላም ወረሕመቱላሂ ተዓላ ወበረካቱ። ኣርሕቢ ሕሴን ሕደሪ። ርሓብ ርኩቡ። ሕነ እማት ናይ እለ ዐድ ጀመዐነ ወገሜነ ወፈረድነ። በርከት። ፍርድነ ህዬ እግል ናስርመ ይአክበድነ ዲቡ። እግልሚ ሕድጎ ቀዳ ወቀደር። ናም። ሽኩረን፣ ሽኩረን። ባረከለ ፊክን። ምን ተቃላ ዲብ ሑክን አቅለልክን። ወግሩሽ እለ አተ ዱሊት ህሌት በስ። ሕነ ዲብ ማል ሕጉዛም ይሕነ። ውህታመ ማል ኢትሐዜ። ላኪን ኩልነ አንሰ ዐድ እንሰር ለህሌነ ሓይሳት እንደ ገሜነ ፋርዳም ህሌነ። ወለፍርድነ ህዬ ናስር ግረ እለ እትለ ዐድ ለገብአት እም ወላተ እግል ኢትሀቡ ወእግል ኢትባርክ እግሉ ወላ ገብአት አንሳይት ምስሉ እግል ኢትቅረብ ትሳቃሙ ህሌ። ላ ሐውለ ወላ ቁወተ ኢላ ብላህ። አዑዙ ቢላሂ ሚነ ሸይጣን። ፍቂብ ኢቲበል፣ ትርግድ በል። ግረ እለ ህዬ ክም እናስ ወወድ ዐድ ኢነአምሩ እት ሀለ ማይቱ። ላ ሐውለ ወላ ቁወተ ኢላ በስ እሲቱ እንደ አርትዓ በልሰየ ምን ገብእ ህዬ እንምሕኩ እለ ወደሐንኩ። ሚ፣ አዘ ዘመትኮ፣ ምን አንሳት ሰቀቅኮ፣ አዘ ትወቀጽኮ፣ እሊ ፍርድ በዳቱ፣ እቴታት ኢፈረድክን በስ፣ ኢፈረድክን፣ እብ መልሲት ከፎ እግል እምበርት አነ፣ እም ሕሴን፣ ሐሰብክን፣ ሐሰብክን። ሀያይ፣ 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 ዎ ናስር፣ ሀያይ ዴ። መለይ ለውሒዝ ለሮረ አስተመስላከ ኮክ ሄደ ገብእ። ናስር፣ ሕክም እቴታት ሐይሰኒ ወነ እማን እንደ ትቤ ትሳረር ፍቂብት ብላልከ። አዘ ፋጭል ምና። አዘ በስ ሕና ነአምራ እምበል ክልኤ ምን ክልኤ ሐተ ይተረብከ። አው እሲትካ ተአራቴ ወዐድካ በልስ። አው እሊ ሕክም ናይ እለን እማትካ እሉ ትትከበት። ብዕድ ኢነአምር እከ። ሐዳር፣ አድም፣ ዓይብኩም፣ እሲቼ ደኮለ ዲብ። ምን ገቢይ እትከረም ኢቃድር፣ አዋልጄ ኡኪራት እግል ዓቤ። እም ሕሴን፣ እም ሕሴን ሐሰብኩም፣ እሲቼ ደክለ እየ። ክሩም ወስቁቅ ኢትውደያኒ፣ ሐሰብኩም። ሕነ ምህማትና ማል ኢኮን። እለ ህግየ እለ ወለትዕስከ ህዬ እተ ገጸን በላ። ለውክድ ለሀ ሕና እሲትከ እምበልስ እትከ። ወደሐንከ። መርሐባ፣ መርሐባ። ሐዳር፣ ሐዳር፣ እተ ገጸን፣ እተ ገጸን፣ እተ ገጸን። ላ ኢላሃ ኢላላህ። አዘ ግዜ መትባካይ ኢኮን፣ ጊስ እግለን በሉ፣ እግለን ብከ ግና ኢኮን አዘ፣ ጊስ ብከ እግለን። አይወ ጊሰን፣ ጊሰን። ለውሒዝ ገድም ያዕኒ ሮረ አስተማሚ። ወምን እለ ወሐር አነ አብ አዋልድ እትብል ያዕኒ አሳቅር ወገናድል ናስር። ገድም ረቢ ሐክመየ ኢኮን። አዘ ትወቀጽኮ። እተ ገጸ ንብላ እንተ። በስ እተ ገጸ ንብላ እንተ። ናስር፣ ምትወደ ህሌከ ፈይት አጋርጠት፣ ጊስ አጋርጠት። መርሐባ። አጋርጠት። መርሐባ። አይዋ፣ ተረክርክ ሰኒ። አጋርጠት ምን ቤሎ ለረክርክ ይሪያ። ሱብሓነላህ ቃድር። ብቆር፣ ብቆር። አድም አነ ቤለከ። በዲር ጽባሕ ብሕት እንቱ፣ እሊ ውሒዝ መድሮረይቱ፣ ለጋድም ሐቆ ትከረ ማይ ሸራባት እግል ልግበእ ቱ፣ እሊ ሕምድ ዲፉ ልብከ ኢትሀቦ ቤለከ ኢቤለከ። ሐቂቀት ቀቴልከኒተ።